နရိဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေန့ 2025 ခုနှစ် ဇွန်လာ 2 ရက်နီꩻ တနင်္လာနီꩻ ညစဖာ 8 နာရီအချိန်မှာ နရိဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမွေးနော့ခင်က တာဝန်ယူတင်ဆက်ပီးလဝ် ဖြစ်ပါရေ။ ဒေန့မှာ နားစွင့်ကြရဖို့ သတင်းတိကတော့ခါ ဗိုလ်မှူးချုပ်တယောက် သေဆုံးပြီးကေ ဒုဗိုလ်မှူးကြီးတယောက် အဖမ်းခံရပြီးရေနောက် ကျောက်ဖြူအခြေစိုက် စစ်ကောင်စီတပ်တိ ဖရိုဖရဲ ဖြစ်နေရေ ဆိုရေသတင်း၊ အင်းပဒင် လမ်းထောင့် MPT တာဝါတိုင်ကုန်းအနားက စစ်ကောင်စီကာကွယ်စခန်းတိအားလုံးကို AA က သိမ်းပိုက်လိုက်တေ ဆိုရေသတင်းနန့် AA ကို ကူညီဖို့ ဘင်္ဂလားဒေ့ရှ်စစ်တပ်က နယ်စပ်ခရိုင်နှစ်ခုကို စစ်ဆင်ရေးဇုံအဖြစ် သတ်မှတ်ဖို့ ဆိုရေ အိန္ဒိယ မီဒီယာတိ ဖော်ပြချက်ကို ISPR က ပယ်ချလိုက်တေ ဆိုရေသတင်း အပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့အနား ပတ်ဝန်းကျင်မှာ ဖြစ်ပွားနေရေ တိုက်ပွဲတိအတွင်း စစ်ကောင်စီတပ်မမှူး အဆင့်ရှိရေ ဗိုလ်မှူးချုပ်တယောက် တိုက်ပွဲမှာ သေဆုံးပြီးကေ နောက်ထပ် ဒုဗိုလ်မှူးကြီးတယောက်လည်း AA ဘက်မှ ဖမ်းဆီးခံရရေအတွက်နန့် ကျောက်ဖြူမြို့အခြေစိုက် တပ်ရင်းတိမှာ ထွက်ပြေးရေလူ လက်နက်ချရေလူတိနန့် ဖရိုဖရဲ ဖြစ်နေရေလို့ သတင်းရရှိပါရေ။ ရန်ကုန်တိုင်း အောင်သာယာအခြေစိုက် အမှတ် 8 တိုက် ခရစ်ယာန် တပ်မဌာနချုပ်က နည်းဗျူဟာမှူး ဗိုလ်မှူးချုပ်ကျော်မျိုးအောင်ဇော် မေလ 26 ရက်နီꩻက ကျောက်ဖြူတိုက်ပွဲမှာ ကျလပြီးကေ နောက်ထပ် တိုင်းစစ်ဦးစီးမှူး ပထမတန်း ကပအမ 1 3752 ဒုတိယ ဗိုလ်မှူးကြီး ကျော်လင်းကြိုင်စောလည်း တပ်ဖွဲ့ဝင်တချို့နန့်တတူ မေလ 30 ရက်နီꩻက အာရက္ခတပ်တော် AA ဘက်မှ ဖမ်းဆီးခံရပါရေ။ ယွန်းအပြင် လက်နက်ကြီး ကျည်ဆံကျလို့ ဆေးရုံကို ပို့ဆောင်ခံရရေ ဒုတပ်ရင်းမှူး အဆင့် ဗိုလ်မှူးတယောက်နန့် နောက်ထပ် တပ်ဖွဲ့ဝင် ငါး ယောက်စွာလည်း ဆေးရုံမှာ သေဆုံးလဟပြေလို့ သတင်းရရှိပါရေ။ တရုတ်အစိုးရပိုင် သဘာဝဓာတ်ငွေ့ ဓာတ်အားပေးစက်ရုံ Power China နားက စစ်ကောင်စီကာကွယ်စခန်းကို မေလ 29 ရက်နီꩻက AA က ဒရုန်းနန့် တိုက်ခိုက်ခဲ့ရေ ဖြစ်စဉ်မှာ မြန်မာစစ်တပ်ဘက်က ဒုတပ်ရင်းမှူး အပါအဝင် ခြောက် ယောက် သေဆုံးခဲ့ရေလို့ BBC မြန်မာပိုင်းက မေလ 30 ရက်နီꩻက ထုတ်လွှင့်ရေ သတင်းမှာ ဖော်ပြထားပါရေ။ ယွန်းအပြင် စစ်ကောင်စီတပ်သား အများအပြားစွာလည်း အလံဖြူထောင်ပြီးကေ လက်နက်ချပနာ် တချို့စစ်သားတိစွာလည်း ထွက်ပြေးနေခဲ့ရေလို့ မြေပြင်စစ်ရေး သတင်းရင်းမြစ်တိက ပြောဆိုပါရေ။ ယွန်းပိုင် အခြေအနေတိကြောင့် ကျောက်ဖြူအခြေစိုက် တပ်ရင်းတိမှာလည်း တပ်တွင်း ဖရိုဖရဲ ဖြစ်ပနာ် တပ်ပျက်ဖို့ အနေအထားကို ရောက်နေရေလို့ ဒေသခံတယောက်က ပြောပါရေ။ စစ်ပွဲအခြေအနေကို အပါကဲ စောင့်ကြည့်နေရေ နိုင်ငံရေးသမားတယောက်ကလည်း စစ်သားတိ ကစဉ့်ကလျား ထွက်ပြေးနေစွာ မှန်ကန်ပြီးကေ စစ်ကောင်စီတပ်သားတိကို အာရက္ခတပ်တော်က နေ့တိုင်း ဆိုရေပိုင် ဖမ်းဆီးရမိနေရေလို့လည်း နရိဇရာ သတင်းဌာနကို ပြောဆိုထားပါရေ။ ကျောက်ဖြူတိုက်ပွဲကို အဓိက ဦးဆောင်တိုက်ခိုက်နေရေ အမှတ် 8 တိုက် ခရစ်ယာန် တပ်မဌာနချုပ်က နည်းဗျူဟာမှူး ဗိုလ်မှူးချုပ်ကျော်မျိုးအောင် တိုက်ပွဲမှာ ကျလပြီးကေ နောက်ထပ် တိုင်းစစ်ဦးစီးမှူး ဒုတိယ ဗိုလ်မှူးကြီး ကျော်လင်းကြိုင်စောလည်း လာရ ဖမ်းဆီးခံလိုက်ရရေအတွက်နန့် စစ်ကောင်စီတပ်တွင်းမှာ ကကောင်း စိုးရိမ်ထိတ်လန့်မှုတိ ဖြစ်ပေါ်လို့ရှိရေလို့ မြေပြင်စစ်ရေး သတင်းရင်းမြစ်တိက ပြောဆိုခဲ့ပါရေ။ နောက်သတင်းပုဒ်ကတော့ခါ အင်းရိုးထောင့် အင်းပဒင် လမ်းထောင့်က နရီကန် တောင်ကြောမှာ ရှိရေ MPT တာဝါတိုင်ကုန်းအနားက စစ်ကောင်စီကာကွယ်စခန်းတိ အားလုံးကို အာရက္ခတပ်တော် AA က သိမ်းပိုက်လိုက်ပြေလို့ သတင်းရရှိပါရေ။ အင်းပဒင် လမ်းထောင့်က အင်းမြို့နယ်အပိုင် နရီကန် တောင်ကြောက MPT တာဝါတိုင်ကုန်း ဘေးပတ်ဝန်းကျင်က ကာကွယ်စခန်းအားလုံးကို မေလ 29 ရက်နီꩻမှာ AA က သိမ်းပိုက်နိုင်ခါစွာ ဖြစ်တေလို့ AA နန့် နီးစပ်ရေ သတင်းရင်းမြစ် တယောက်က နရိဇရာကို ပြောပါရေ။ ယွန်း ကာကွယ်စခန်းမှာ နေထိုင်ရေ တပ်မ 99 ဦးဆောင်ရေ စစ်ကောင်စီတပ်သား ရာနန့်ချီလို့စွာလည်း တာဝါတိုင်ကုန်းထောက်ကို တက်ပြီး နောက်ဆုတ်လပြီးကေ AA ကို လက်နက်ကြီး ဒရုန်းတိနန့် ပစ်ခတ်လို့ရှိရေလို့ အင်း ဒေသခံ စစ်ရေး သတင်းရင်းမြစ် အမျိုးသားတယောက်က နရိဇရာကို ပြောပါရေ။ MPT တာဝါတိုင် စခန်းကုန်းအနားမှာ မေလ 27 ရက်နီꩻကနေ စလို့ AA နန့် စစ်ကောင်စီရို့ တိုက်ပွဲ ပြင်းထန်ခါစွာ ဖြစ်ပါရေ။ အခု သိမ်းပိုက်ရရှိရေ ကာကွယ်စခန်း သိမ်းတိုက်ပွဲတိ အတွင်း စစ်ကောင်စီအလောင်း လက်နက်တချို့ကို AA က သိမ်းဆည်းရမိထားပြီးကေ ထွက်ပြေးလရေ စစ်ကောင်စီတပ်ဖွဲ့ဝင်တိလည်း ရှိနေရေလို့ သိရပါရေ။ လက်ရှိ နရီကန် တောင်ကြောထောင့် အင်းမြို့နယ်အပိုင်မှာ နရီကန် လေကြောင်းရန် ကာကွယ်ရေး ဗျူဟာတပ်နန့် MPT တာဝါတိုင် စခန်းကုန်း နှစ်ခုသာ ကျန်ပြေ ဖြစ်ပြီးကေ နောက်ထပ် ငဖဲမြို့နယ်အပိုင်မှာ ဆိုကေလည်း ဂုတ်ကီ၊ လွန်းတီ၊ စွန်တာ စရေ နေရာတိသာ ကျန်ပြေ ဖြစ်တေလို့ မြေပြင်သတင်းရင်းမြစ်တိက ပြောပါရေ။ နယ်ရိတ်ကန် တောင်ကုန်းကို ပဒတ်မြို့က စွန်ကုန်းအမြောက်တပ်က လက်နက်ကြီး ပစ်ကူပီးလို့ ရှိနီရေလို့လေ့ ဒေသခံတေက ပြောပါရေ။ အရသတင်းတစ်ပုဒ်ကတော့ခါ အပစ်ရပ်စဲကြောင်း ထုတ်ပြန်ပြီးကေ မကြာမကြာ အရပ်သားပြည်သူတိကို ဗုံးကြဲသတ်ဖြတ်တတ်တေ စစ်ကောင်စီစော် ယာယီအပစ်အခတ်ရပ်စဲရေးကို ဇွန်လာ 1 ရက်နီကနေ 30 ရက်နီအထိ ထပ်လို့ တိုးမြှင့်လိုက်တေလို့ မေလာ 31 ရက်နီ နီစွဲနန့် ထုတ်ပြန်လာပါရေ။ ယာယီအပစ်အခတ်ရပ်စဲရေးကို ထုတ်ပြန်ရာစော်ရေ ငလျင်အသင့်ဒေသတိမှာ ပြန်လည်တည်ဆောက်ရေးနန့် ပြန်လည်ထူထောင်ရေး လုပ်ငန်းတိ အရှိန်အဟုန်နန့် ဆောင်ရွက်နိုင်စေဖို့ လွတ်လပ်ပြီးကေ တရားမျှတရေ ပါတီစုံ ဒီမိုကရေစီ ရွေးကောက်ပွဲကို အောင်မြင်စွာ ကျင်းပနိုင်စေဖို့ နိုင်ငံတော်နန့် နိုင်ငံသားအားလုံး၏ အကျိုးစီးပွားကို ပိုလို့ လျင်မြန်စွာ ဖော်ဆောင်နိုင်စေရေးနန့် ရေရှည်တည်တံ့ပြီးကေ စစ်မှန်ရေ ငြိမ်းချမ်းရေးကို ဖော်ဆောင်နိုင်ရေးရို့အတွက် တည်ငြိမ်အေးချမ်းမှုကို ရှေးရှုပြီးကေ တပ်မတော်အနေနန့် 2025 ခုနှစ် ဇွန်လာ 1 ရက်နီကနေ 30 ရက်နီအထိ ကာလကို ယာယီ ပစ်ခတ်မှုရပ်စဲရေး ကာလအဖြစ် ထပ်လို့ တိုးမြှင့် ထုတ်ပြန်လိုက်စော် ဖြစ်တေလို့ ထုတ်ပြန်ချက်မှာ ဖော်ပြထားပါရေ။ စစ်ကောင်စီစော် 2025 ခုနှစ် မေလာ 1 ရက်နီကနေ 31 ရက်နီအထိကိုလေ့ ယာယီ ပစ်ခတ်မှုရပ်စဲရေး ကာလအဖြစ် ထုတ်ပြန်ခါသီးပါရေ။ ယင်း အပစ်ရပ်စဲထားရေ မေလာ အတွင်းကခါ ရခိုင်ပြည်ထဲက တိုက်ပွဲ တစ်စုံတစ်ရာ ဖြစ်ပွားစော် မရှိရေ လူနီကျေးရွာ ရပ်ကွက်တိကို လေယာဉ်တိနန့် ရုတ်တရက် လာလို့ ဗုံးကြဲတိုက်ခိုက်ခါရေအတွက်နန့် အချစ်တိ အပါအဝင် အရပ်သား အနည်းဆုံး အယောက် 20 သေဆုံးခါရပါရေ။ 2025 ခုနှစ် မေလာ 13 ရက်နီက ရသေ့တောင်မြို့နယ်က ထွန်းရဝေရွာဟောင်းကို စစ်ကောင်စီတပ်က ဂျက်ဖိုက်တာနန့် ဗုံးကြဲတိုက်ခိုက်ခါစော်ကြောင့် အပြစ်မဲ့ အရပ်သားပြည်သူ 12 ယောက် သေဆုံးခါပြီးကေ 23 ယောက် ဒဏ်ရာရခါပနာ် အိမ် 31 ဆောင် ပျက်စီးခါပါရေ။ မေလာ 14 ရက်နီကခါလေ့ စစ်ကောင်စီက ကျောက်တော်မြို့က လူနေရပ်ကွက်တိကို ဂျက်ဖိုက်တာ တစ်စီးနန့် ထပ်လို့ ဗုံးကြဲတိုက်ခိုက်ခါရေအတွက်နန့် အပြစ်မဲ့ ပြည်သူ အမျိုးသမီး သုံး ယောက် သေဆုံးခါပြီးကေ အိမ် ကိုး ဆောင်လောက် ပျက်စီးဆုံးရှုံးခါရေလို့ သိရပါရေ။ ယင်းပပြင် မေလာ 15 ရက်နီ နီခင်းဖက်ကခါလေ့ ကျောက်တော်မြို့ထဲကို စစ်ကောင်စီက လေကြောင်းကနေ သုံး ခေါက်တိတိ လာလို့ ဗုံးကြဲတိုက်ခိုက်ခါရေအတွက်နန့် အရပ်သားပြည်သူ ငါး ယောက် သေဆုံးခါပနာ် ကိုး ယောက် ဒဏ်ရာရလာခါပါရေ။ စစ်ကောင်စီစော် ဒီပိုင် မေလာ 1 ရက်နီကနေ 30 ရက်နီအထိ ယာယီ အပစ်အခတ်ရပ်စဲကြောင်း ထုတ်ပြန်ပြီးကေ မြန်မာနိုင်ငံနယ်က အရပ်သားပစ်မှတ်တိကို ဦးတည်ပနာ် လေယာဉ်တိနန့် ဗုံးကြဲခါရေအတွက်နန့် ရခိုင်အပါအဝင် စစ်ကိုင်းတိုင်း၊ ကချင်ပြည်နယ်၊ ရှမ်းမြောက်နန့် ကရင်ပြည်နယ်ရို့မှာ အပြစ်မဲ့ ပြည်သူလူထုပေါင်း ရာနန့်ချီလို့ သေဆုံးခါရပါရေ။ နောက်သတင်းတစ်ပုဒ်ကတော့ခါ ရန်ကုန်တိုင်းထဲက မြို့နယ်တိမှာ အိမ်ခငှားခ ဈေးနှုန်းတိ အဆမတန် မြင့်တက်လာရေအတွက်နန့် ရခိုင် စစ်ဘေးရှောင် အများအပြားစော် နေထိုင်ရေး အခက်အခဲ ကြုံနီကေရရေလို့ ရန်ကုန်ရောက် ရခိုင် စစ်ဘေးရှောင်တေက ပြောဆိုကေပါရေ။ ပြီးခါရေ 2023 ခုနှစ်ကဆိုကေ ရန်ကုန်မှာ တိုက်ခန်း တစ်ခန်း ငှားခစော် တစ်လကို 2 သိန်းခွဲ 3 သိန်းလောက်ရာ ရှိခါကေလေ့ လက်ရှိမှာ 5 သိန်းလောက်အထိ မြင့်တက်နီရေအတွက်နန့် ရပ်တည်ဖို့ ပိုလို့ ခက်ခဲလာနီကေရေလို့ ပြောကေပါရေ။ ဒီပိုင် အိမ်ခငှားခ 5 သိန်းလောက်အထိ ဈေးတက်လာစော်မှာ တစ်ခါ တချို့အိမ်ရှင်တိဆိုကေ မိသားစုများကေ မငှားစော် ဈေး ပိုတောင်းစော်တိ ရှိနီပြီးကေ အလုပ်အကိုင်တိလေ့ အဆင်မပြေရေအတွက် အခက်အခဲ ဖြစ်နီကေတေလို့ ပေါက်တောမြို့နယ်ကနေ ရန်ကုန်ကို စစ်ရှောင်လာရေ အမျိုးသားတစ်ယောက်က နရိန်ဇရာကို ပြောပါရေ။ လက်ရှိ ရန်ကုန်တိုင်းထဲက မြို့နယ်တိမှာ အိမ်ခြံမြေဈေးကွက်ကို အိမ်ပွဲစားတိက အိမ်ပိုင်ရှင်တိနန့် ပူးပေါင်း ချုပ်ကိုင်ထားပြီးကေ သူရို့ စိတ်ကြိုက် ဈေးတင်စော်တိကို လုပ်နီကေစော် ဖြစ်တေလို့ ဆိုကေပါရေ။ ရခိုင်မှာ 2023 ခုနှစ် နိုဝင်ဘာလကနေ စလို့ အာရက္ခတပ်တော် AA နန့် စစ်ကောင်စီတပ်ရို့ တိုက်ပွဲ ဖြစ်ပွားစော်ကြောင့် ရခိုင်က ဒေသခံ အများအပြား နေရပ် စွန့်ခွာခါကေရပြီးကေ တချို့စော် ရန်ကုန်နန့် မန္တလေး စရေ ပြည်မာဖက်က မြို့တိကို စစ်ရှောင်ခါကေပါရေ။ ရန်ကုန်ရောက် ရခိုင် စစ်ရှောင်တိထဲမှာ ငွေကြေးတတ်နိုင်ရေ လူတိလေ့ ပါဝင်ရေပိုင် ငွေကြေး မတတ်နိုင်ရေ လူ အများအပြားလေ့ ရှိနီပါရေ။ တချို့ ရခိုင် စစ်ဘေးရှောင်တိစော် အိမ်ဆိုင် လမ်းဘေး ဆိုင်ချည်တိ ဖွင့်လို့ ရခိုင်အစားအစာတိ ရောင်းချကေရေပိုင် တချို့စော် လှိုင်သာယာ၊ ရွှေပြည်သာ စရေ မြို့နယ်တိက အထည်ချုပ် စက်ရုံတိမှာ လုပ်ကိုင်ကေပါရေ။ ရခိုင် စစ်ဘေးရှောင်တိ အနေနန့် လက်ရှိ ရန်ကုန်မြို့မှာ အိမ်ခငှားခ ဈေးတက်စော်၊ အလုပ်အကိုင် ရှားပါးစော်၊ ကုန်ဈေးနှုန်း မြင့်တက်စော်နန့် လုံခြုံရေးအရ စိုးရိမ်စရာတိ ဖြစ်နီကေကေလေ့ စစ်ကောင်စီက ကုန်းလမ်းနန့် ရေလမ်းတိကို ပိတ်ထားရေအတွက် ကိုယ့်နေရပ် ရခိုင်ကို ပြန်ဖို့လေ့ အခက်အခဲ ဖြစ်နီကေရေလို့ ပြောဆိုကေပါရေ။ တောင်ကုတ်ကို ပြန်ဖို့ဆိုကေ တစ်ယောက်ကို သိန်း 20 လောက် ကုန်ဖို့ ဖြစ်လို့ အလွယ်တကူ ပြန်လို့ မရရေ အခြေအနေ ဖြစ်တေအတွက်နန့် ရန်ကုန်မှာ ရုန်းကန်နီရရေလို့ တောင်ငူက စစ်ဘေးရှောင် အမျိုးသမီးတစ်ယောက်ကလေ့ ပြောပါရေ။ ရန်ကုန်မှာ စစ်ကောင်စီတပ်က စစ်မှုထမ်း စေခိုင်းဖို့ ပေါ်တာ ဆွဲစော်တိ လမ်းလားလမ်းလာတိကို ဖမ်းဆီးစော်တိကိုလေ့ ပြုလုပ်နီပျီကေ ဖမ်းဆီးခံရရေ လူတိအထဲမှာ စစ်ဘေးရှောင် ရခိုင်လူငယ်လူရွယ် အများအပြားလေ့ ပါဝင်လို့ ရှိရေလို့ သိရပါရေ။ အရသတင်း ပို့ရသောအခါ အာရက္ခတပ်တော် Arakan Army ကို ကူညီဖို့နှင့် နယ်စပ်လုံခြုံရေးကို ဆောင်ရွက်ဖို့အတွက် ဘင်္ဂလားဒေ့ရှ်နိုင်ငံ နယ်စပ်က ခရိုင်နှစ်ခု ဖြစ်တေ ကော့ဘဇားခရိုင် ရခိုင်အခေါ် ဖလောင်းချိတ်ခရိုင်နှင့် ဘွန်ဒရိုဘွန်ခရိုင် ရခိုင်အခေါ် ရော်ဒေါ်ခရိုင် နှစ်ခုရို့ကို စစ်ရေး စစ်ဆင်ရေးဇုံ အဖြစ် သတ်မှတ်ဖို့ ဘင်္ဂလားဒေ့ရှ် စစ်တပ်က စီစဉ်နီရေလို့ အိန္ဒိယမီဒီယာတိ ရေးသားချာ နှင့် ပတ်သက်လို့ ဘင်္ဂလားဒေ့ရှ် စစ်တပ်၏ ပြည်သူ့ဆက်ဆံရေးဌာန ISPR ညွှန်ကြားရေးမှူးရုံးက ငြင်းဆို ဖြေချလိုက်ပါရေ။ ဘင်္ဂလားဒေ့ရှ်နိုင်ငံစွန် သူ၏အရှေ့တောင်ပိုင်းဒေသ ကော့ဘဇားကနေ ဘွန်ဒရိုဘွန်အထိ ကျယ်ပြန့်ရေ နယ်စပ်တစ်လျှောက် နယ်မြေတိကို စစ်ရေး စစ်ဆင်ရေးဇုံ အဖြစ် ကြေညာဖို့ ပြင်ဆင်နီရေလို့ အိန္ဒိယမီဒီယာတိက ထုတ်ဝေရေ သတင်းနှင့် ပတ်သက်ပျီကေ ISPR က ပြင်းပြင်းထန်ထန် ငြင်းဆိုလိုက်ပျီကေ ယင်းအစီရင်ခံစာစွန် လုံးဝ မှားယွင်းရေ အခြေအမြစ်မရှိရေ ရည်ရွယ်ချက် ရှိရှိ လုပ်ကြံ ဖန်တီးထားရေ သတင်းအတုအယောင် ဖြစ်တေလို့ ISPR က ဖော်ပြခပါရေ။ ကော့ဘဇားကနေ ဘွန်ဒရိုဘွန်ဒေသအထိ ကျယ်ပြန့်ရေ နယ်မြေ အများအပြားကို စစ်တပ် စစ်ဆင်ရေးဇုံ MOZ အဖြစ် သတ်မှတ်ပျီကေ ဘင်္ဂလားဒေ့ရှ် တပ်မတော်က အာရက္ခတပ်တော်ကို ပံ့ပိုးကူညီဖို့ အစီအစဉ်တိ ဆောင်ရွက်နီကြောင်း ယင်းပိုင် စစ်ဆင်ရေးဇုံ သတ်မှတ်ခြင်းဖြင့် AA ကို ပံ့ပိုးကူညီဖို့ လွယ်ကူချောမွေ့စေရုံသာမက လက်ရှိ ဖြစ်ပေါ်နီရေ နယ်စပ်လုံခြုံရေးဆိုင်ရာ စိန်ခေါ်မှုတိကိုလေ့ ထိရောက်စွာ ဖြေရှင်းနိုင်ဖို့ ဖြစ်ကြောင်း ယုံကြည်စိတ်ချစွာ လေ့လာ သိရှိရပါသည်လို့ ဆိုပနာ် အိန္ဒိယအခြေစိုက် The North East News က မေလ 31 ရက်နီက ရေးသား ဖော်ပြခပါရေ။ ISPR စွန် ဇွန်လ 1 ရက်နီ တနင်္ဂနွေနီက ဘင်္ဂလားဒေ့ရှ် အရှေ့တောင်ပိုင်းက စစ်တပ် စစ်ဆင်ရေးဇုံနှင့် ပတ်သက်ပျီကေ The North East News ၏ မှားယွင်းရေ အစီရင်ခံစာကို တုံ့ပြန်ခြင်း ခေါင်းစဉ်နှင့် ကြေညာချက်တစ်စောင် ထုတ်ပြန်ခပါရေ။ ယင်းကြေညာချက်မှာ ဘင်္ဂလားဒေ့ရှ်နိုင်ငံက ကော့ဘဇားနှင့် ဘွန်ဒရိုဘွန်ဒေသကို စစ်ဆင်ရေးဇုံ အဖြစ် ကြေညာရန် ခေါင်းစဉ်တပ်ပနာ် အိန္ဒိယ North East News က ထုတ်ဝေရေ သတင်းစွန် ဘင်္ဂလားဒေ့ရှ် ပြည်တွင်းရေးကို မတည်မငြိမ် ဖြစ်စေဖို့နှင့် ဘင်္ဂလားဒေ့ရှ် စစ်တပ်၏ ပုံရိပ်ကို ညှိုးနွမ်းစေဖို့ ကောင်းစွာ စီစဉ်ထားရေ အပုပ်ချ လှုံ့ဆော်မှု၏ တစ်စိတ်တစ်ပိုင်း ဖြစ်တေလို့ ရေးသား ဖော်ပြခပါရေ။ ဘင်္ဂလားဒေ့ရှ် တပ်မတော်စွန် လက်နက်ကိုင် ခွဲထွက်ရေးအုပ်စုတိကို ပံ့ပိုးနီရေလို့ သတင်းမှာ အရိပ်အမြွက် ဖော်ပြပျီကေ ယင်းချင့်စွန် အခြေအမြစ်မရှိ အန္တရာယ်ရှိရေ ဝါဒဖြန့်မှု ပုံစံတစ်ခု ဖြစ်တေလို့ ISPR က ပြောဆိုထားခပါရေ။ ဒေနီတော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစောပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခပါဗျာ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနှင့် သောကြာနီ ညစပါး 8 နာရီအချိန်မှာ ထုတ်လွှင့်ပေးနီစော ဖြစ်ပျီကေ တနင်္ဂနွေနီမှာတော့ခါ မိုးတစ်ပါး 9 နာရီမှာ ထုတ်လွှင့်ပေးနီစော ဖြစ်ပါရေ။ တနင်္ဂနွေနီ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခေါ်တိ အထဲက တစ်ပုဒ်ကို ရွေးချယ်ပျီကေ ထုတ်လွှင့်ပေးနီပါရေ။ ယွန်နှင့် ကိုယ်တောင်းဆိုချင်ရေ တေခေါ်ကို နရိန်ဇရာ TV News Chat Box မှာ message ပို့ပနာ် တောင်းဆိုနိုင်ပါရေ။ နားသရဆင်ခကေတေ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။